መጽሐፈ ነገሥት ሣልስ ምዕራፍ 7። ወሐነጸ ቤቶ ሰሎሞን በ13 ዓመት ወፈጸመ ኵሎ ቤቶ። ወሐነጸ ቤተ በገዳም ውስተ ሊባኖስ 100 በእመት ኑኁ ወ50 በእመት ራኅቡ ወ30 በእመት ቆሙ። ወአዕማዲሁ ሠለስቱ ጾታ ዘዕፀ ቄድሮስ ወአርእስተ አዕማዲሁ እምዕፀወ ቄድሮስ ወጠፈሮ በቄድሮስ እንተ ላዕሉ። ወአዕማዲሁ 45 ወበበ15 ጾታ ለለ አሐዱ ጾታሁ። ወመሳክዊሁ ወይትአኀዝ እምለፌ ወእምለፌ ወምሕዋጽ ዲበ ምሕዋጽ ሠለስቱ ፍና። ወኵሉ ኀዋኅዊሁ ወራግዛቲሁ ወመድረካቲሁ ዘታሕቱ ወላዕሉ በበርብዕ ወበበመሥልስት መሳክዊሁ ስቅሱቅ እስከ መልዕልት። ወገብረ ኤላመ ዘአዕማድ 50 በእመት ኑኁ ወ30 በእመት ራኅቡ ወኤላም ዘቅድሜሆሙ ወአዕማድ ግዙፋን ቅድሜሆሙ ወመንበረ ኤላምኒ ዘይኴንን ህየ። ወኤላመ ገብረ ለምኵናኑ ወአስተአኀዞ በዕፀወ ቄድሮስ እምላዕሉ እስከ ታሕቱ። ወቤቶሂ ዘይነብር ህየ በውስቴቱ ዐጸድ ዘየዐውድ አምሳለ ቅጽር ድኅረ ኤላም ወገብረ ኵሎ ከማሁ። ወቤተኒ ገብረ ለወለተ ፈርዖን ዘነሥአ ሰሎሞን ከመ ዝንቱ ኤላም። ወዝንቱ ኵሉ በእብን ክቡር ስርግው ወግሉፍ ውስጡ ወአፍአሁ ወአፍአኒ እስከ ዐጸድ ዐቢይ ተሣረረ ወእመሠረቱ በአእባን ክቡራን ወአእባን ዐበይት ዘዘ10 በእመት ወዘዘ8 በእመት። ወእምላዕሉ አእባን ክቡራን እለ ዕሩያት አምጣኒሆን እለ ኮና ውቁራተ ወዕፀወ ቄድሮስ። ወዐጸድ ዐቢይ የዐውድ በበሠለስቱ ጾታ በውቅሩ ወአሐዱ ጾታ እምዕፀወ ቄድሮስ። ወለዐጸደ ቤተ እግዚአብሔር ዘውስጥ ወለኤላመ ቤት ወለአከ ንጉሥ ሰሎሞን ወነሥኦ ለኪራም እምነ ጢሮስ ወልደ ብእሲት መበለት ወውእቱ እምነገደ ንፍታሌም ወአቡሁ ጢሮሳዊ ነሃቤ ብርት ወኬንያ ፍጹም ውእቱ ጠቢብ ወማእምር ወየአምር ኵሎ ግብረ ብርት። ወቦአ ኀበ ሰሎሞን ንጉሥ ወገብረ ኵሎ ግብራቲሁ። ወሰበከ ክልኤተ አዕማደ ዘብርት 18 በእመት ቆሙ ለአሐዱ ዐምድ ወአምጣን ዘየዐውዱ 12 በእመት ወግዘፉ አርባዕቱ አጻብዕ ዘይትራከብ ላዕሌሁ እቀዱ ወከማሁ ለካልእኒ ዐምዱ። ወገብረ ክልኤተ አርእስተ ሎቶን ዘያነብሩ መልዕልተ አዕማድ ዘብርት 75 በእመት ቆሙ ለአሐዱ ርእስ ወከማሁ ለካልኡኒ ርእስ። ወገብረ ክልኤተ ሰቅሰቀ ዘያነብር ውስተ አርእስተ አዕማድ አሐዱ ሰቅሰቅ ዲበ አሐዱ ርእስ ወካልኡ ሰቅሰቅ ዲበ ካልእ ርእስ ስድስቱ ለርእስ አሐዱ ወሰብዐቱ ለካልእ ርእስ። ወገብሮሙ ከመ እንተ ላዕሉ ይሰቀሉ በክልኤቱ ሰሌዳተ ብርት ስቅሱቃነ ገብረ ዘይሰቀል ሰሌዳሁ መልዕልተ ሰሌዳ ወከማሁ ገብረ ለካልእ ርእስ። ወጽጌያተ ሶሳን 400 ዲቤሆን ወ200 ሮማን ላዕለ አሐዱ ሰቅሰቅ ዘየዐውድ ኵለንታሁ በክልኤ ጾታ ወከማሁ ላዕለ አሐዱ 200 ሰቅሰቅ። ወርእሱ ለአሐዱ ዐምድ ዘቅድመ ኤላም በተጣይም ይላሉ 4 በእመት ወከማሁ ለካልኡ ዐምድ። ወአቀሞሙ ለክልኤቱ አዕማድ ለአሐዱ በየማነ ቤት ወሰመዮ ያቁም ወለአሐዱ ዐምድ በጸጋመ ቤት ወሰመዮ በለዝ። ወውስተ አርእስተ አዕማድ ገብረ ጽጌያተ ወተፈጸመ ግብረ አዕማድ። ወገብረ ባሕረ ዘብርት ዘ10 በእመት እምጽንፋ እስከ ጽንፋ ወክቡብ ዐውዳ ወ5 በእመት ቆማ ወኵሉ አምጣነ ዐውዳ 30 በእመት። ወመታግረ ገብረ ላቲ እምታሕተ ከናፍሪሃ እንተ ዐውዳ ዘየዐውዳ ዘ10 በእመት ወታገምር 200 ቀሱተ። ወገብረ 10 ሜኮኖታተ ዘብርት 4 በእመት ኑኃ ለአሐቲ ሜኮኖት ወርኅባ 4 በእመት ወ3 በእመት ቆማ ወከመዝ ገብሮን ለሜኮናታት። ወአስተዳረጎን ወአስተናበሮን ወአስተአኀዞን ከመ ማዕገት በበይናቲሆን ወማእከሎን በኀበ ይትአኀዙ አናብስት ወአልህምት ወኪሩቤል። ወከመዝ ውስተ መአኀዛቲሆን እምታሕቱሂ ወእምላዕሉሂ አናብስት ወአልህምት ግብረ ኮሬ ሙራዱ። ወአርባዕቱ መንኰራኵራት ዘብርት ለለ አሐቲ ሜኮኖት ወመአኀዛቲሁ ብርት። ወአርባዕቱ ገበዋቲሆን ከመ አምሳል ዘመትሕተ ማእከክ ወዕደው ውስተ ውእቱ መንኰራኵር ወእኁዛት በሜኮኖታት ወቆሙ ለውእቱ መንኰራኵር ለለ አሐዱ እመት ወመንፈቀ እመት። ወግብረቱ ለውእቱ መንኰራኵር ከመ ግብረተ መንኰራኵር ዘሰረገላ በእደዊሆሙ ወዘባናቲሆሙ ወኵሉ ግብሮሙ ስብኮ። ወኵሉ አርባዕቱ መታክፍቲሆሙ ውስተ አርባዕቱ መአዝኒሃ ለለ አሐቲ ሜኮኖት ወእኁዝ በሜኮኖታት ወመታክሊሃ ወመታክፍቲሃ ውስተ ርእሰ ሜኮኖት። ወለርእሰ ሜኮኖት እመት ወመንፈቀ እመት ቆማ ዘክቡብ ዐውዳ ወላዕለ ርእሰ ሜኮኖታት ወአርእስተ እደዊሃ ወቀጸላሃ እምኔሃ ይትአኀዝ ኀበ ይትራከባ ወክሡት አርእስተ እደዊሃ ወቀጸላሃ እምኔሃ ይትአኀዝ ኀበ ይትራከባ ወክሡት አርእስተ እደዊሃ ወኀበ ተአኀዛ ኪሩብ ወአናብስት ወበቀልት ውስተ ገጾሙ ለኵሎሙ እለ ውስተ ዐውድ። ወከመዝ ገብረ ለ10ቱ ሜኮኖታት አሐዱ ግብረቶን ወአሐዱ አምጣኖን ለኵሎን። ወገብረ 10 ኬጥሮጋውሎሳተ ዘብርት ወያገምር አሐዱ ኬጥሮጋውሎስ 40 በመስፈርተ ኩዒስ። ወይመልእ ለለ አሐቲ ሜኮኖት አሐቲ ኬጥሮጋውሎስ ወከማሁ ለ10ቱ ሜኮኖታት። ወአንበሮን ለ10ቱ ሜኮኖታት እምገቦ ቤት ዘየማን ወለኀምስቱ እምገቦ ቤት ዘፀጋም። ወለባሕርሰ አንበራ እምገቦ ቤት ዘየማን ጽባሓዊ ዘመንገለ አዜብ። ወገብረ ኪራም ጻሕራተ ወኮከማናተ ወፍያላተኒ ብዙኀ። ወፈጸመ ኪራም ገቢረ ኵሎ ግብረ ዘገብረ ለንጉሥ ሰሎሞን ዘበውስተ ቤተ እግዚአብሔር አምላኩ። ወአዕማደ ክልኤቱ ወአርእስቲሆን ለአዕማድ ክልኤተ መልዕልተ ክልኤሆን አዕማድ ወሰቅሰቀ ክልኤቱ ዘያነብር ዲበ ክልኤሆን አርእስተ አዕማድ ዘዲበ አዕማድ። ወጽጌያተ ሮማን 400 ውስተ ክልኤሆን ሰቅሰቅ ወበበክልኤቱ ጾታ ለለ አሐዱ ሰቅሰቅ ዘዲበ ክልኤሆን አርእስተ አዕማድ ዘመልዕልተ ክልኤሆን አዕማድ። ወሜኮኖታተ 10 ወ10 ኬጥሮጋውሎሳተ ለ10ቱ ሜኮኖታት ወባሕረ አሐተ ወ12 አልህምተ መትሕተ ባሕር። ወጻሕራተኒ ወኮከማናተኒ ወፍያላተኒ ወኵሎ ንዋያተ ዘገብረ ኪራም ለንጉሥ ሰሎሞን ለቤተ እግዚአብሔር ዘብርት ሰንጐግ። ወአልቦ መድሎት ለዘተገብረ ዝንቱ ኵሉ ግብር እስመ ብዙኅ ውእቱ ወአልቦ ኍልቍ ለመድሎቱ ለውእቱ ብርት። ወበበቤት ዘኀበ ዮርዳኖስ ሰበኮ በኀበ ግዘፉ ለምድር በማእከለ ሰኮት ወበማእከለ ሴይራ። ወገብረ ሰሎሞን ኵሎ ንዋያተ ለቤተ እግዚአብሔር ምሥዋዐ ዘወርቅ ወማእደ ዘወርቅ እንተ ዲቤሃ ይሠርዑ ኅብስተ ቍርባን ወመራናታተ ኀምስቱ እምየማኑ ወኀምስቱ እምፀጋሙ ቅድመ ዳቤር ዘወርቅ ጽሩይ ተቅዋማቲሆን ዘወርቅ ወመኃትዊሆን ወበዘያሴንይዎን ዘወርቅ ወመዓጹተኒ ወግምዔያተኒ ወጽዋዓተኒ ወመዳምሃኒ ወመጣብሃኒ ወአጽሕልተኒ እምወርቅ ጽሩይ። ወኆኅተ ቤትኒ ውሳጢ ዘቅድስተ ቅዱሳን ወመዓጹተ ጽሕርኒ ዘወርቅ። ወተፈጸመ ኵሉ ግብሩ ዘገብረ ሰሎሞን ለቤተ እግዚአብሔር። ወአብአ ሰሎሞን ቅድሳተ ዳዊት አቡሁ ወኵሎ ቅድሳቶ ዘወርቅ ወዘብሩር አብአ ውስተ መዝገበ ቤተ እግዚአብሔር።